ཡ་ཇུ་ལེ། དེ་ནས་ཆོས་ཀྱི་བགྲོ་གླེང་ཚོགས་པའི་ནང་བཞུགས་པའི་ཚོགས་མི་ལྷན་རྒྱས་ཚང་མ་ལ་སྔ་དྲོ་བདེ་ལེགས་དང་ཇུ་ལེ་ཞུས་ཏེ། དེ་རིང་ང་དང་སློབ་ཚན་པོ་འགོ་འཛུགས་ཞུ་ཡིན། གང་གིས་བདག་ལ་རིག་པ་བསླབ་པ་དང་། མདོ་རྒྱུད་བསྟན་བཅོས་མན་ངག་རྗེས་བསྟན་དང་། བསླབ་པ་ནོད་དང་དབང་བསྐུར་བྱིན་བརླབས་པའི། དངོས་ཀྱི་བླ་མ་རྣམས་ལ་ཕྱག་འཚལ་ལོ། ཨེ་ནས་སོང་པ་སང་ན་ད་དེ་ནས་ག་ཁེ་ཏེ་ན་མདང་ནང་ཞག་དང་ཙོགས་ལ་དེ་ནས་ང་ནང་པའི་ཆོས་ལ་འཇུག་པའི་དེ་ནས་སྒོ་དང་པོའི་ནང་ཨེ་ནས་ད་མདང་ན་ང་དང་ག་ཁེ་ཏེ་ན་ད་དེ་ནས་ག་སངས་རྒྱས་ཆོས་དགེ་འདུན་ལ་ཨེ་ནས་དད་པ་ཡིད་ཆེས་དང་ལྡན་པའི་སྒོ་ནས་ཨེ་ནས་ཆོས་ཀྱི་ཐོས་བསམ་བྱས་པའི་སྒོ་ནས་ཨེ་ནས་ཆོས་ཉམས་ལེན་ཁྱོང་དགོས་ས་ནོག། ཆོས་ཉམས་ལེན་ལ་འཇུག་དགོས་ས་ནོག་ཟེར་མཁན་ནི་སྐོར་ལ་ད་ཡིན་ན་ཚིག་མང་པོ་ཞིག་ཞུན་ཅིག་དང་ཡོངས། ཨེ་ནས་སོང་པ་སང་ན་ད་དེ་ཀ་ན་དེ་ནས་ག་ང་དང་ཚང་མ་ལ་ད་ཁག་ཅན་པོ་ཨེ་ནས་ཅི་ཆ་ནོག་ཞུ་ཡན་པོ་ཅིག་ཨེ་ནས་ང་དང་ཚང་མ་ལ་ཨེ་ནས་ག་སངས་རྒྱས་ཆོས་དགེ་འདུན་ལ་དད་པ་ཡིད་ཆེས་དང་ལྡན་པའི་སྒོ་ནས་ཆོས་རྣམ་པར་དག་པ་འཇུག་པ་ལ་ཨེ་ནས་སངས་རྒྱས་ཆོས་དགེ་འདུན་གྱི་དེ་ནས་ག་ཡོན་ཏན་མཐོང་བའི་སྒོ་ནས་སངས་རྒྱས་ཆོས་དགེ་འདུན་ལ་ང་དང་དད་པ་ཡིད་ཆེས་འཕེལ་དགོས་ས་ནོག། ཨེ་ནས་སངས་རྒྱས་ཆོས་དགེ་འདུན་གྱི་ཡོན་ཏན་མཐོང་བ་ལ་སངས་རྒྱས་དང་ཆོས་དང་དགེ་འདུན་གྱི་ཨེ་ནས་ང་དང་ཡོན་ཏན་ཨེ་ནས་སྟོན་མཁན་ནི་དགེ་བའི་བཤེས་གཉེན་ཅིག་ག་བསྟེན་དགོས་ས་ནོག། ཨེ་ནས་དེ་དགེ་བའི་བཤེས་གཉེན་པོ་ཡང་ཨེ་ནས་མ་ནོར་བ་དང་ཨེ་ནས་ག་གསལ་པོ་བཅོས་ན་སྟོན་དགོས་ཤེས་པོ་ཁག་ཅན་ཆ་མཁན་ནང་བཞིན། ཨེ་ནས་ག་བ་དགེ་བའི་བཤེས་གཉེན་པོ་ཡང་ཨེ་ནས་རང་ང་ཨེ་ནས་ཤེས་བྱའི་ཡོན་ཏན་དེ་སྣ་ཚོགས་ལ་དེ་ནས་ག་ཉམས་མྱོང་གི་ཡོན་ཏན། ད་ཨི་ཟུག་མང་པོ་ཞིག་དང་ལྡན་པའི་སྒོ་ནས་ཨེ་ནས་ང་དང་བསྟེན་དགོས་ཟེར་པ་སང་ན་ནམ་སང་ཨེ་ནས་ང་དང་རང་ནང་རང་སུ་དང་སུ་ཞིག་ཡིན་ན་ཡང་ཨེ་ནས་རང་གི་དགེ་བའི་བཤེས་གཉེན་བསྟེན་ཙ་ན་གོ་མ་ན་ཨེ་ནས་ག་ལྟས་ཏེ་བསམས་ཏེ་ཨེ་ནས་ག་ཟུག་ཞིག་བསྟེན་དགོས་ཤེས་འདུག་དེ་ཚང་མ་ང་དང་ཤེས་ཏེ་བསྟེན་དགོས་ཤེས་པོ་ཨེ་ནས་མ་ཁག་ཅན་ཆ་ནོག། མེད་ན་ཨེ་ནས་ང་དང་ཁྱི་ཡ་ཤ་ཐོབ་པ་ཙོགས་ལ་ཨེ་ནས་ག་མ་ན་ལྟ་ལོང་བསམ་ལོང་མེད་པ་མཐོང་ཅབ་མཐོང་ངན་པོ་ཅིག་དེ་ནས་ཀ་ན་བང་བཏང་སྟེ་མདུན་ལ་སོང་སྟེ་ཧུ་ལུབ་ཧ་ལ་བ་བཟོས་བཏང་ང་ནོག་ལེ། ཁྱི་ཡ་ཤ་མཐོང་ངན་པོ་ཅིག་མ་ན་ད་དེ་ན་ཤ་ཟ་རུང་ཅ་ཞིག་ཡིན་ན་མི་རུང་ཅ་ཞིག་ཡིན་ན་ཟ་འདོད་ཅིག་ཡོད་མཁན་ཅིག་ཡིན་ན་མེད་མཁན་ཅིག་ཡིན་ན་ཅང་མ་ལྟ་གོ་ཀ་ཁེ་ཏེ་ན་ཁྱི་ཟེར་མཁན་པོ་ཨེ་ནས་ཤ་ལ་ཧ་ཅང་རྔམ་འདོད་ཆེན་མོ་ཡོད་པ་སང་ན་འོ་དེ་དབང་གིས། དེ་ན་ཙོགས་ལ་ང་དང་དེ་ནས་དགེ་བའི་བཤེས་གཉེན་བསྟེན་ཙ་ན་ཨེ་ནས་རང་ལྟས་ཏེ་བསམས་ཏེ་དཔེར་ན་ག་ང་དང་དེ་ཡག་ན་ཞུན་ཅིག་དང་ཡོངས་ཏེ་ནོག། ཨེ་ནས་ག་ནད་པ་ཚབས་ཆེན་ཅིག་གིས་ཨེ་ནས་རང་གི་ནད་པོ་ཨེ་ནས་ག་ཐར་མཁན་ཡོང་ང་ལ་ནད་ལ་སྐྲག་ག་ལ་ཡ་ནས་ནད་པོ་གི་ཁེ་ཏེ་ན་བདེ་མོ་བཅོས་ཏེ་རྒྱལ་ལ་ལ་བདེན་པའི་རང་སྨན་པ་ཚད་ལྡན་ཅིག་དང་ཨེ་ནས་སྨན་པ་ཨེ་ནས་གོ་ཆོད་ཅིག་བསྟེན་དགོས་ཤེས་པོ་ཨེ་ནས་ཁག་ཅན་ཆ་མཁན་ནང་བཞིན་ཅིག་ཨེ་ནས་ང་དང་ཆོས་རྣམ་པར་དག་པ་ཞིག་ཤེས་ས་ལ་འོ་ད་དགེ་བའི་བཤེས་གཉེན་མཚན་ཉིད་དང་ལྡན་པ་ཞིག་གིས་ཨེ་ནས་ལམ་སྟོན་མཛད་པའི་སྒོ་ནས་ཨེ་ནས་ག་ཆོས་ཀྱི་གནས་ལུགས་ཆོས་ཀྱི་རྣམ་གཞག་ཤེས་དགོས་ས་ནོག། སོང་པ་སང་ན་འོ་དེ་ཀུན་ང་དང་གལ་ཆེན་མོ་ཆེད་ཀྱག། ད་དེ་ནའང་དེ་ནས་ག་ཁེ་ཏེ་ན་ད་ང་དང་དེ་རིང་འདི་ཀ་ན་ང་དང་གཙོ་བོ་སློབ་ཚན་པོ་ངས་ཅི་ཞུ་ཅན་ཟེར་ན་མདང་ན་ང་དང་ཨེ་ནས་སངས་རྒྱས་སི་དེ་ནས་ཡོན་ཏན་ཙམ་ཞིག་ཡོད་ཀྱག། ཨེ་ནས་སངས་རྒྱས་སི་ཨེ་ནས་ང་དང་བཀའ་སློབ་ལམ་སྟོན་ཨེ་ནས་སལ་ཏེ་ཨེ་ནས་ཆོས་ལམ་སྟོན་སལ་ཏེ་ཨེ་ནས་ང་དང་དེ་ལམ་པའི་ནང་འཇུག་ག་ལ་ཨེ་ནས་སངས་རྒྱས་སི་ཡོན་ཏན་མཐོང་བའི་སྒོ་ནས་སངས་རྒྱས་ལ་དེ་ནས་ག་དང་བའི་དད་པ་ཡིད་ཆེས་ཀྱི་དད་པ་མངོན་འདོད་ཀྱི་དད་པ་ཕྱིར་མི་ལྡོག་པའི་དད་པ་དང་ལྡན་པའི་སྒོ་ནས་ཨེ་ནས་སངས་རྒྱས་ལ་ཨེ་ནས་ག་ཁེ་ཏེ་ན་ང་དང་ད་སྐྱབས་བཅོལ་དགོས་ཟེར་པ་སང་ན། འོ་ད་ང་དང་ཚང་མ་ལ་འོ་ན་སངས་རྒྱས་རྩ་ཆེན་མོ་ག་ཟུག་གི་ཨེ་ནས་གྱུར་ཏེ་ནོག། འོ་སངས་རྒྱས་པོ་ཁེ་ཏེ་ན་ང་དང་དཀོན་མཆོག་གསུམ་མི་ནང་ཨེ་ནས་ང་དང་སྐྱབས་སྟོན་པ་པོ་ཞུ་ནོག། སྐྱབས་སྟོན་པ་པོ་ཞུ་ན་པོ་ཅིག་ད་ང་གལ་ཏེ་ང་དང་སངས་རྒྱས་སི་བསྟན་པའི་ཨེ་ནས་ཆོས་ཀྱི་རྣམ་གཞག་པོ་ཙ་པིག་ཧ་མ་གོ་ན་ཨེ་ནས་ང་དང་སངས་རྒྱས་ལ་སྐྱབས་དད་པ་ན་ཡིད་ཆེས་སྐྱེ་ཅེས་པོ་དཀགས་པོ་ཆ་ནོག་ཧ་ལེ། ཅི་ཡ་ཟེར་ན་སངས་རྒྱས་ལ་ད་སངས་རྒྱས་སྐྱབས་སྟོན་པ་པོ་ཆོས་སྐྱབས་དངོས་དགེ་འདུན་སྐྱབས་སྒྲུབ་པའི་ཟླ་གྲོགས་ཞུ་ཡ་ནོག་ཧ་ལེ། སངས་རྒྱས་སྐྱབས་སྟོན་པ་པོ་ཟེར་ན་པོ་ཅིག་སངས་རྒྱས་སི་ང་དང་ལམ་སྟོན་ཅིག་མཛད་དེ་ཡོད་ཀྱག་ཧ་ལེ། འོ་བདེན་པའི་རང་ང་དང་སྐྱོབ་མཁན་པོ་སུ་ཡིན་ཀྱག་ཟེར་ན་ང་དང་སྐྱོབ་མཁན་པོ་ཆོས་དཀོན་མཆོག་པོ་ཡིན་ཀྱག། ག་ཟུག་གི་ཟེར་ན་པོ་ཅིག་ཆོས་དཀོན་མཆོག་པོ་ཁེ་ཏེ་ན་ཨེ་ནི་འགོག་ལམ་ད་འགོག་བདེན་དང་ལམ་བདེན་ཞུ་ཡ་ནོག། ཨེ་ནི་དག་ས་ད་ང་དང་རང་ཨེ་ནི་འགོག་བདེན་དང་ལམ་བདེན་ཨེ་ན་ཟུག་གི་ལ་ལྷ་མོ་ཅིག་བཅོས་ན་ཐོབ་སྟངས་ཆ་ཞིག་དང་ང་དང་རྒྱུད་ལ་སྐྱེས་སྟངས་ཆ་ཞིག་མེད་ཀྱག་ད། ཡིན་ནའང་དག་ས་ང་ཏང་དཔེར་ན་ང་ཏང་རྒྱུད་ལ་ཆོས་སྦྱངས་པ་ལ་བརྟེན་ན་ལས་རྒྱུ་འབྲས་ལ་ཡིད་ཆེས་ཀྱི་དད་པ་ཡོད་ན་འོ་དོ་ལ་ང་ཏང་འཇིག་རྟེན་པའི་ཡང་དག་པའི་ལྟ་བ་ཞུ་ནོག། དེ་ན་ཙོགས་ལ་ང་ཏང་དེ་ནས་དགེ་བསྙེན་ཅིག་ཡིན་འགྲོ། དགེ་སློང་ཅིག་ཡིན་འགྲོ། དགེ་ཚུལ་ཅིག་ཡིན་འགྲོ། སྡོམ་པ་རང་རྒྱུད་ལ་ལེན་ཏེ་འོ་དེ་སྡོམ་པ་ཚུལ་བཞིན་དུ་སྲུང་ངན་པོ་ཅིག་འོ་དེ་སྡོམ་པ་འུན་ཁེ་ཏེ་ན་ང་ཏང་ཅི་ནོག་ད་ང་ཏང་ཆོས་དཀོན་མཆོག་པོ་ནོག། ད་དེ་ན་ཙོགས་ལ་ང་ཏང་ལས་རྒྱུ་འབྲས་ལ་ཡིད་ཆེས་པའི་དད་པ་ཡོད་ན་འོ་དོ་ང་ཏང་ཅི་ནོག། ཆོས་དཀོན་མཆོག་ལ་ཆོས་ལ་ཁེ་ཏེ་ན་ལུང་གི་ཆོས་དང་རྟོགས་པའི་ཆོས་གཉིས་སི་ནང་ལུང་གི་ཆོས་པོ་ཁེ་ཏེ་ན་ང་ཏང་སྡེ་སྣོད་གསུམ། ལུང་གི་ཆོས་པོ་ཁེ་ཏེ་ན་ང་ཏང་སྡེ་སྣོད་གསུམ་ཞུ་ནོག། རྟོགས་པའི་ཆོས་པོ་ཁེ་ཏེ་ན་འོ་ད་ང་ཏང་གོ་མའི་ཀ་བེ་སིག་ཡང་མེད་ན་ང་ཏང་གཞི་རྟེན་ཙོགས་པོ་ལས་རྒྱུ་འབྲས་ལ་ཡིད་ཆེས་ཀྱི་དད་པ། དཀོན་མཆོག་གསུམ་ལ་ཡིད་ཆེས་པའི་དད་པ། འོ་ད་དེ་ན་ཙོགས་ལ་དེ་ནས་དཀོན་མཆོག་གསུམ་གྱི་ཡོན་ཏན་མཐོང་བའི་སྒོ་ནས་ཤེས་ན་དད་པ་ཐོབ་པ་ཟེར་མཁན་ནི་དཀོན་མཆོག་གསུམ་གྱི་ཡོན་ཏན་མཐོང་བའི་སྒོ་ནས་དཀོན་མཆོག་གསུམ་ལ་ཡིད་ཆེས་པའི་དད་པ་ཡོད་ན་འོ་དེ་དད་པ་འུན་ཁེ་ཏེ་ན་འོ་ད་བདེན་པའི་རང་ཁེ་ཏེ་ན་ང་ཏང་དེ་ནས་ཆོས་དཀོན་མཆོག་པོ་འོ་དེ་གྱུར་ཡོད་ཀྱག། འོ་ད་དེ་ན་ཙོགས་ལ་དེ་ནས་ང་ཏང་རྒྱུད་ལ་ཡོད་པའི་དེ་ནས་མི་དགེ་བཅུ་སྤོང་གི་ཚུལ་ཁྲིམས་ཟེར་མཁན་པོ་ཅིག། འོ་མི་དགེ་བཅུ་སྤང་དགེ་བ་བཅུ་སྒྲུབ་པའི་འོ་མདོར་བསྡུ་ན་ང་ཏང་མི་དགེ་བཅུ་སྤོང་གི་སྡོམ་པ་ཞིག་ཡོད་ཀྱག། འོ་དེ་སྡོམ་པ་ཁེ་ཏེ་ན་ད་བདེན་པའི་སྐྱེ་བ་ཕྱི་མ་ང་ཏང་ངན་སོང་དུ་བཀག་ན་འོ་དེ་བཀག་ཉན་ཡོད་ཀྱག། ད་དེ་བཀག་ཉན་ན་འོ་ད་དེ་ནས་དེ་ལ་ད་ང་ཏང་ཁེ་ཏེ་ན་ཡང་ཅི་ཤེས་དགོས་ཤེས་ཤིག་ཡོད་ཀྱག་ཟེར་མཁན་པོ་ཅིག། ད་དག་སའི་ཀ་ན་ངས་དེ་ནས་ཤོ་ལོ་ཀ་གཉིས་ཙམ་ཞིག་བཀལ་ཏེ་ཡོད། དེ་ནས་དེ་ཁེ་ཏེ་ན་སངས་རྒྱས་བཅོམ་ལྡན་འདས་རང་གི་མདོའི་ནང་གསུངས་མཁན་ནི་ཤོ་ལོ་ཀ་ཞིག་ཡིན་ནོག། གཙོ་བོ་དོ་ཁེ་ཏེ་དེ་རིང་གི་ཤོ་ལོ་ཀ་གཉིས་པོ་ཁེ་ཏེ་ན་ཆོས་དཀོན་མཆོག་བསླུ་བ་མེད་པའི་སྐོར་ལ་གསུང་ང་མཛད་དེ་ནོག་ཧ་ལེ། ཆོས་དཀོན་མཆོག་བསླུ་བ་མེད་པ་ཟེར་མཁན་པོ་ཅིག། འོ་ད་མདོར་བསྡུ་ན་ཆོས་དཀོན་མཆོག་ལ་ད་ཅི་སྔན་ལ་ཞུ་མཁན་ནང་བཞིན་ཅིག་ཁེ་ཏེ་ན་ལུང་གི་ཆོས་དང་རྟོགས་པའི་ཆོས་གཉིས་ཡོད་པ་སང་ན་འོ་ད་ལུང་གི་ཆོས་སངས་རྒྱས་སི་གསུང་ཧ་ལེ། དཔེར་ན་ང་ཏུར་རྒྱུད་ན་ང་ཏང་སྡེ་སྣོད་རིན་པོ་ཆེ་རྣམ་པ་གསུམ་ཟེར་ར་ནོག། མདོ་སྡེའི་སྡེ་སྣོད། འདུལ་བའི་སྡེ་སྣོད། མངོན་པའི་སྡེ་སྣོད། འོ་དེ་ན་སོང་པ་སང་ན་ད་སྡེ་སྣོད་རིན་པོ་ཆེ་རྣམ་པ་གསུམ་ཟེར་ནའང་མ་ཟེར་ནའང་དག་ས་ང་ཏང་དང་དེ་རིང་གི་དུས་ཚོད་ལ་ང་ཏང་མཇལ་ཅེས་ཡོད་མཁན་པོ་ཁེ་ཏེ་ན་སངས་རྒྱས་བཅོམ་ལྡན་འདས་རང་གིས་ཞལ་དྲོན་མོ་ན་གསུངས་པའི་རྒྱལ་བའི་བཀའ་འགྱུར་རིན་པོ་ཆེ་བཞུགས་སྲིད་ཀྱག་ཧ་ལེ། འོ་ད་དེ་རྒྱལ་བའི་བཀའ་འགྱུར་རིན་པོ་ཆེ་ཁེ་ཏེ་ན་འོ་ད་དེ་རིང་ང་སང་ལོ་2600འི་སྔན་ལ་འོ་སངས་རྒྱས་བཅོམ་ལྡན་འདས་མཉམ་མེད་ཤཱཀྱ་ཐུབ་པས་ཡུལ་ཝཱ་ར་ཎ་སི་དང་པོ་འགོ་བཙུགས་པ་ན་ཕར་ལ་ཐ་མ་དེ་ནི་རྩྭ་མཆོག་གྲོང་ཡང་མེད་ན་ཀོ་ཤ་ན་ག་རི་སྐུ་མྱ་ངན་ལས་འདས་པའི་གནས་ཀྱི་དྲུང་དུ་འོ་དེ་ལ་སོགས་པ་མདོར་བསྡུ་ན་ད་བྱ་རྒོད་ཕུང་པོའི་རི་དང་མཉན་ཡོད་དང་ཡངས་པ་ཅན་དང་ག་ས་ག་ལ་ཆོས་ཀྱི་ཕུང་པོ་84000། ཧ་ལེ། འོ་ད་ཆོས་ཀྱི་ཕུང་པོ་84000 གསུངས་ཏེ་ཡོད་པ་སང་ན་འོ་དེ་གསུང་ཟབ་མོ་ཚང་མ་ན་འོ་ད་དག་ས་ང་ཏང་དེ་ནི་མང་ཉུང་ཅིག་མཇལ་ཆ་ཞུ་དེ་ནོག། ག་འོ་ཁེ་ཏེ་ན་ང་ཏང་བཀའ་འགྱུར་རིན་པོ་ཆེ་ཞུ་ནོག། འོ་ད་རྒྱལ་བའི་བཀའ་འགྱུར་རིན་པོ་ཆེ་པོ་ཏི་100 ཐལ་ཅིག་བཞུགས་ས་ནོག། འོ་དེ་ང་ཏང་དག་ས་མཇལ་ཆ་ཡོད་པ་སང་ན། ད་འོ་དེ་སངས་རྒྱས་སི་གསུང་ཟབ་མོ་འུན་ཁེ་ཏེ་ན་འོ་ད་ང་ཏང་དེ་ནི་བསླུ་བ་མེད་པ། ནོར་བ་མེད་པ། འཁྲུལ་པ་མེད་པ། བདེན་པའི་འོ་དེ་རིང་ང་སང་ལོ་2600འི་སྔན་ལ་སངས་རྒྱས་སི་གསུངས་ཏེ་ཡོད་ན་ད་རུང་ཡང་འོ་དེ་བཀའ་འགྱུར་པོ་ཏི་གཅིག་ག་ཡང་ང་ཏང་འགྱུར་བ་བཏང་མ་དགོས་ཀྱག། དེ་ན་ཚིག་གཅིག་ག་ཡང་འགྱུར་བ་བཏང་མ་དགོས་ཀྱག། མ་དགོས་པ་སང་ན་སངས་རྒྱས་ཁེ་ཏེ་ན་བདེན་པའི་དུས་གསུམ་གསལ་བར་གཟིགས་པ་ཟེར་མཁན་པོ་ཅིག་འདས་པའང་མཁྱེན་མཁན། མ་འོངས་པའང་མཁྱེན་མཁན། ད་ལྟ་བའང་མཁྱེན་མཁན་སོང་པ་སང་ན་དེ་རིང་ང་སང་ལོ་2600འི་སྔན་ལ་ཡང་འོ་ཡོང་ཅེས་ཆ་ནི་ང་ཏང་དང་དེ་རིང་དུས་ན་2022 དང 23 ཟེར་ར་ཙོགས་སི། དེ་ན་ཙོགས་ལ་ང་ཏང་དུས་རབས་21པ་དང་22པ་ཟེར་ར་ཙོགས་སི་འི་དུས་ཚོད་ཀྱི་གནས་སྐབས་ལ་ཡང་མཐུན་པའི་བཀའ་སློབ་ལམ་སྟོན་སལ་ཅེས་པོ་ད་འོ་ད་དེ་ནི་མང་སྟེ་ཡང་དེ་ནི་སངས་རྒྱས་ལ་བདེན་པའི་རང་འི་ཙམ་ཞིག་ད་ཐུགས་ཀྱི་མཁྱེན་པའམ་ཡོན་ཏན་ཟབ་མོ་ཞིག་མེད་ན་ད། འབྱུང་འགྱུར་གྱི་ལོ་2600འི་སྟིང་ན་ཡོང་ཅེས་སི་དེ་ནང་མཐུན་པའི་བཀའ་སློབ་ལམ་སྟོན་ཅིག་སུ་སལ་ཉན་ཡིན། འོ་སོང་པ་སང་ན་ད་སངས་རྒྱས་ལ་མཁྱེན་པ་འི་ཙམ་ཞིག་ཡོད་མཁན་པོ་ཁེ་ཏེ་ན་ཁོང་གི་གསུང་པོ་ལོ་2600ཕྱིན་ཅི་ཡང་ད་རུང་ཡང་འགྱུར་བ་བཏང་མ་དགོས་ཤེས། ད་རུང་ཡང་དེ་ནས་ཀ་བོར་ཏེ་འོ་ད་དང་དེ་རིང་གི་དུས་ཚོད་ལ་ཡིན་ན་ཡང་དཔེ་བོར་ན་འོ་ད་ཚན་རིག་མཁས་པ་དང་འོ་ད་དེ་ནས་ག་ཁེ་ཏེ་ན་ནང་པའི་ཆོས་ལ་གོ་མ་ན་ཆུང་ཙེ་ཙ་ན་ཅང་སྦྱངས་པ་དང་དེ་ཟུག་ཅང་མེད་མཁན་ནི་རྣམ་དཔྱོད་ཅན་གྱི་མི་མང་པོ་ཞིག་ཡིན་སང་། སངས་རྒྱས་སི་གསུང་ཟབ་མོ་ཁེ་ཏེ་ན་བདེན་པའི་རང་བསླུ་བ་མེད་པ་ནོར་བ་མེད་པ་འཁྲུལ་པ་མེད་པ། ང་ཏང་ག་ཁེ་ཏེ་ན་ཚིག་ཟབ་མོ་དོན་ཟབ་མོ། འོ་ད་བདེན་པའི་རང་ཡོད་མཁན་པོ་ཧ་གོ་སྟེ་ནང་པ་སངས་རྒྱས་པའི་ཆོས་ལ་འཇུག་མཁན་མ་མང་པོ་ཡིན་ནོག་ལེ། སོང་པ་སང་ན་ད་འོ་ན་སངས་རྒྱས་སི་གསུང་པོ་ད་བདེན་པའི་རང་འོ་དེ་ནི་འགྱུར་བ་མེད་པ་བསླུ་བ་མེད་པ་ཟེར་མཁན་པོ་ཁེ་ཏེ་ན་དག་ས་འི་མདོའི་ནང་ང་ཁེ་ཏེ་ན་ཅི་གསུངས་སེ་འདུག་ཟེར་ན། ནམ་མཁའ་ས་གཞི་འགྱུར་བའམ། ས་གཞི་ནམ་མཁའ་འགྱུར་ཡང་སྲིད། དེ་བཞིན་གཤེགས་པས་གསུངས་པ་ལ། གཞན་དུ་འགྱུར་བ་མ་མཆིས་སོ་གསུངས་སེ་འདུག་ག་ལེ། འོ་ཨིན་ན་ཟུག་གི་ད་ནམ་མཁའ་ས་གཞི་ཞིག་འགྱུར་ཅེས་མེད་ཀྱག། ཨེ་ནི་ས་གཞི་ནམ་མཁའ་ཡང་འགྱུར་ཅེས་མེད་ཀྱག། གལ་ཏེ་ནམ་མཁའ་ས་གཞི་འགྱུར་ཡང་སྲིད་རུང་བ་ཞིག་ཨིན་ནོག། ས་གཞི་ཡང་ནམ་མཁའ་འགྱུར་རུང་བ་ཞིག་ཡང་འགྱུར་སྲིད་པ་ཞིག་ཡང་ཨིན་ནོག་གསུངས་ཏེ་འདུག་ག། ཧ་ལེ་ནམ་མཁའ་ས་གཞི་འགྱུར་བའམ། ས་གཞི་ནམ་མཁར་འགྱུར་ཡང་སྲིད་གསུངས་ཏེ་འདུག་ག། འོ་ནམ་མཁའ་ས་གཞི་ཡང་འགྱུར་སྲིད་ཅེས་ཞིག་ཨིན་ནོག། ས་གཞི་ནམ་མཁའ་ཡང་འགྱུར་སྲིད་ཅེས་ཞིག་ཨིན་ནོག་ཁོ་ཅི་པ་ད། ཨིན་ནས་ཀྱང་སངས་རྒྱས་སི་གསུང་ཡང་མེན་ན་དེ་བཞིན་གཤེགས་པའི་གསུངས་པ་ལ་ནམ་ཡང་འགྱུར་བ་མ་མཆིས་སོ། འོ་སངས་རྒྱས་སིས་ད་འདི་ཨིན་ནོག་ཟེར་ཏེ་ཐག་བཅད་དེ་གསུངས་པ་ན་ཕར་ལ་འོ་ད་དེ་དོན་དག་པོ་ཁེ་ཏེ་ན་དེ་ཚིག་པོ་ཁེ་ཏེ་ན་འོ་ནམ་ཡང་འོ་ད་དེ་ལ་ཚིག་པོ་ལ་ནོར་བ་དང་འཁྲུལ་བའམ་དེ་འགྱུར་བ་ཡོང་ཅེས་ཞིག་རྩ་བ་ཉིད་ནས་མ་ནོག་ཟེར་པོ་ཅིག། འོ་ད་སངས་རྒྱས་བཅོམ་ལྡན་འདས་ཀྱིས་ང་ཏང་ལས་རྒྱུ་འབྲས་བསྟན་ཏེ་ཡོད་ཀྱག། སྐྱེ་བ་སྔ་ཕྱི་བསྟན་ན་མཛད་དེ་ཡོད་ཀྱག། འོ་དེ་ན་ཙོགས་ལ་ད་ག་ཆོས་ཟབ་མོ་དཔག་ཏུ་མེད་པ་ཅིག་གསུངས་ཏེ་ཡོད་པ་སང་ན་འོ་དེ་ལ་འོ་ད་ང་ཏང་ཡིད་ཆེས་ཡོང་དགོས་ཤེས་པོ་ཁག་ཅན་ག་ཟུག་ཨིན་ནོག་ཟེར་ན་ཡིད་ཆེས་སླེབས་དགོས་ཤེས་པོ་ང་ཏང་རང་རྣམ་དཔྱོད་བཏང་སྟེ་ཅི་བརྟག་དཔྱད་བཅོ་ཉན་ན་བདེན་པའི་རང་ཡིད་ཆེས་འཕེར་ཐུབ་ཅེས་ཞིག་ཡོད་ཀྱག་ད། ག་ཟུག་ཡོད་ཀྱག་ཟེར་ན་འོ་ད་སངས་རྒྱས་སི་གསུང་པོ་ལ་འགྱུར་བ་ཡོང་ང་མ་ནོག། སངས་རྒྱས་སི་གསུང་པོ་ལ་ནོར་བ་ཡོང་ང་མ་ནོག། སངས་རྒྱས་སི་གསུང་པོ་ལ་འཁྲུལ་པ་ཡོང་ང་མ་ནོག་གསུངས་ཏེ་ནོག་ད། འོ་ད་སངས་རྒྱས་སིས་གསུངས་པ་སང་ན་འོ་ད་སངས་རྒྱས་སིས་ཚེ་འདི་ལ་ང་ཏང་དགེ་བ་བསགས་ན་སྐྱེ་བ་ཕྱི་མ་རྣམས་སུ་ང་ཏང་བདེ་སྐྱིད་ཕུན་སུམ་ཚོགས་པ་ཡོང་ང་ནོག། ཚེ་འདི་ལ་ང་ཏང་མི་དགེ་བ་བསགས་ན་དེ་རྣམ་སྨིན་གྱི་འབྲས་བུ་ནི་འོ་གཞན་སུ་དང་སུ་ཞིག་གི་སང་མྱོང་དགོས་ས་མ་ནོག། ང་ཏང་རང་མྱོང་དགོས་ས་ནོག། སོང་པ་སང་ན་ང་ཏང་རང་ན་རང་ང་སྐྱེ་བ་སྟིང་མ་རྣམས་སུ་སྡུག་བསྔལ་དཔག་ཏུ་མེད་པ་མྱོང་དགོས་ས་ནོག་གསུངས་ཏེ་འདུག་ག། འོ་ད་དེ་གསུང་ང་ཡིད་ཆེས་ཡོད་ན་ཨེ་ནི་ང་ཏང་ཅི་ཁྱེར་སླེབས་པ་ནོག་ཟེར་ན་དུས་དང་རྣམ་པ་ཀུན་ཏུ་དགེ་བའི་ཕྱོགས་སྒྲུབ་ཅེས། མི་དགེ་བའི་ཕྱོགས་སྤང་ཅེས། ག་བླང་བྱའི་ཕྱོགས་ཉམས་སུ་ལེན་ཅེས། དོར་བྱའི་ཕྱོགས་ང་ཏང་དོར་ཅེས་སི། འོ་ད་ང་ཏང་དུས་དང་རྣམ་པ་ཀུན་ཏུ་འོ་དེ་ཚང་མ་ཤེས་ཏེ་ཡོད་ན། འོ་ད་སངས་རྒྱས་སི་གསུང་ཟབ་མོ་ལ་ང་ཏང་ཡིད་ཆེས་ཡོད་ན། སངས་རྒྱས་སི་གསུང་ཟབ་མོ་ལ་ང་ཏང་བློ་ཁེལ་ཡོད་ན། འོ་ད་དེ་ནི་དུས་དང་རྣམ་པ་ཀུན་ཏུ་འོ་རང་གི་ལུས་ངག་ཡིད་གསུམ་གྱི་བྱ་བ་ནང་སྤྱོད་པ་ཁེ་ཏེ་ན་དགེ་བའི་ཕྱོགས་ལ་འཇུག་ཅེས་ལ་མ་ལྷ་མོ་ཞིག་དང་མ་བདེ་མོ་ཞིག་དང་སེམས་ནང་ལ་ཡང་འདོད་པ་ཁེངས་པོ་ཞིག་དང་ཡིད་ཚིམ་པོ་ཞིག། དཔེར་ན་ག་ང་ཏང་མི་ཞིག་གིས་ཁ་འདོན་དགེ་སྦྱོར་སྐྱོར་ཏེ་ཕན་ཡོན་ཙམ་ཞིག་ཡོད་མཁན་པོ་ཤེས་ཟིན་ཅིག། ཨེ་ནི་རང་གི་དྲིན་ཅན་རྩ་བའི་བླ་མ་ངོ་ནི་དྲུང་ན་ཨེ་ནི་ག་ཁ་བླངས་པའི་འོ་ད་སྡོམ་པ་དང་དམ་ཚིག་ཀུན་ཚུལ་བཞིན་དུ་སྲུངས་ཏེ་ཁ་འདོན་དགེ་སྦྱོར་ཅོ་ཅེས་སི་གོ་སྐབས་བདེ་མོ་རེ་རྒྱལ་ལ་རེ་ཐོབ་པ་དུས་ཚོད་ལོ་ལོ་ཐོབ་པ་པོ་ཅིག་ང་ཏང་སེམས་ནང་ལ་ཙམ་ཞིག་བདེ་སྐྱིད་ཡོང་ང་ནོག། འོ་ད་དེ་རིང་ང་ལས་ཆེན་མོ་ཞིག་ཅོས་ཏེ་ཡོད། དེ་རིང་ང་ཁ་འདོན་དགེ་སྦྱོར་ཚང་མ་ན་ང་ཙོགས་ཡོན་ཆབ་མཆོད་མེ་ཕུལ་ཅེས་ན་དེ་ཚང་མ་ཁེ་ཏེ་ན་མ་བདེ་མོ་ཞིག་ཉན། དེ་རིང་མ་དེ་ནི་རྒྱས་པ་ཞིག་ཅོ་ཅེས་སི་ང་རང་གོ་སྐབས་ཐོབ། འོ་ད་དེ་རིང་ང་རང་ཁེ་ཏེ་ན་བདེན་པའི་ཨེ་ནི་ཕྱོགས་གཅིག་ན་ཚེས་བཟང་དུས་བཟང་ཁེལ་ཏེ་འདུག། ཕྱོགས་གཉིས་ན་ཁེ་ཏེ་ན་དེ་ཚང་མ་ཡང་པའི་སེམས་ནང་ལ་འདོད་པ་ཚིམ་པོ་ཞིག་དང་ཡིད་ཁེངས་པོ་ཞིག་དང་འོ་ད་ང་ཏང་ང་དེ་རིང་ཅོ་ཉན་ད་དེ་ཚང་མ་ཅི་ནོག་ཟེར་ན། འོ་དེ་ནི་སངས་རྒྱས་སི་ཆོས་ལ་ཆོས་ཅོ་ན་དགེ་བ་ཡོད་མཁན་པོའམ་སངས་རྒྱས་སི་གསུང་པོ་ལ་ཡིད་ཆེས་ཡོད་པའི་རྟགས་པོ་འོ་དེ་ཀ་ན་ང་ཏང་རང་ན་རང་སྟན་ཏེ་ནོག་ལེ། འོ་ཡིད་ཆེས་མེད་ན་ཁོས་སུས་ཅོ་ནོག་ཅོ་བ་མ་ནོག་པ། དེ་ཅོ་ན་ཕན་ཐོགས་ཤིག་ཡོད་དམ་མེད་དམ་ཕན་ཡོན་ཅིག་ཡོད་དམ་མེད་དམ་བསམ་སྟེ་ཅོ་ན་འགྲིག་པ་མ་ཅོ་ན་འགྲིག་པ་བསམ་མཁན་ཅིག་ཡོངས་ཏེ་ན་བོར་བཏང་ཡོད་ཀྱག། འོ་ད་ག་གསུང་ཟབ་མོ་ལ་དེ་ན་ཡང་ལྷག་དོན་དུ་ཆོས་ཟེར་མཁན་པོ་ནམ་སང་རང་ལག་ལེན་ནི་ནང་ཁྱོང་ངིན་ཅིག་ཉམས་མྱོང་ནང་སྐར་རན་པོ་ཅིག་ཨེ་ནི་བཟོ་སྟེ་ཆོས་ལ་ཡིད་ཆེས་ནང་དད་པ་མང་ང་འཕེལ་ལེ་ཞུ་ནོག། ཨིན་ན་ཨིན་ནོག། དཔེར་ན་ངེད་ཅག་མང་པོ་ཞིག་ག་ཐུགས་རྒྱུས་ཡོད་འགྲོ། ངེད་ཅག་མང་པོ་ཞིག་ག་མཁྱེན་ན་མཁྱེན་ན་འགྲོ། དཔེར་ན་ཙམ་ཞིག་ཨེ་ནི་རང་ང་ག་ཁེ་ཏེ་ན་ཆོས་དགེ་བ་ཅོས་པ་ལ་བརྟེན་ན་རང་ང་དོན་དག་སྒྲུབ་ཅེས་ཤིག་ཨིན་ནའང་འདྲ། རང་ང་རྐྱེན་ངན་བར་ཆད་སེལ་ཅེས་ཤིག་ཨིན་ནའང་འདྲ། རང་ང་བྱ་བ་ལམ་འགྲོ་ཡོང་ཅེས་ཤིག་ཨིན་ནའང་འདྲ། ག་ཟུག་ཞིག་ཨིན་ནའང་དེ་ཚང་མ་ཡོང་ང་མཐོང་ངིན་ཅིག་དེ་ཅོ་ཡིན་ཅིག་དེ་ཆ་ཨིན་པོ་ཅིག་ཨེ་ནི་ཙམ་ཞིག་ཆོས་ལ་ཡིད་ཆེས་དང་དད་པ་འཕེལ་ཨིན་ནོག། དེ་ན་ཙོགས་ལ་དེ་ནི་སངས་རྒྱས་སི་ལས་རྒྱུ་འབྲས་སི་སྐོར་ལ་ཙམ་ཞིག་གསུངས་ཏེ་ཡོད་ཀྱག། དེ་གསུང་མཁན་ནང་བཞིན་བར་བར་ལ་ང་ཏང་ང་མཐོང་ཨིན་པོ་ཅིག་ཨེ་ནི་ང་ཏང་ཙམ་ཞིག་ཆོས་ལ་ང་ཏང་ཡིད་ཆེས་དང་དད་པ་འཕེལ་ཨིན་ནོག། འོ་སོང་པ་སང་ན་འོ་ད་དག་ས་འདི་ཀ་ན་གསུང་ཅེས་པོ་དེ་རིང་ཡི་ཀ་ན་ང་ཏང་སངས་རྒྱས་འདི་མདོའི་ཨ་ཟུག་གི་ཚིག་པོ་ཅི་གསུངས་ཏེ་ནོག་ཟེར་ན། ནམ་མཁའ་ས་གཞི་འགྱུར་ཡང་སྲིད། ས་གཞི་ནམ་མཁའ་འགྱུར་ཡང་སྲིད། ཨིན་ནས་ཀྱང་དེ་བཞིན་གཤེགས་པས་གསུངས་པ་ལ་འོ་འགྱུར་བ་ཁྱེར་ཏེ་ན་ནམ་ཡང་ཡོང་ང་མ་ནོག་གསུངས་ཏེ་འདུག་ག་ལེ། ད་དེ་ན་ཙོགས་ལ་ཤོ་ལོ་ཀ་གཉིས་པའི་ནང་ཅི་གསུངས་ཏེ་འདུག་ཟེར་ན། རི་རབ་གནས་ནས་འཕོ་བའམ། ཉི་ཟླ་ས་ལ་ལྷུང་ཡང་སྲིད། དེ་བཞིན་གཤེགས་པས་གསུངས་པ་ལ་གཞན་དུ་འགྱུར་བ་མ་མཆིས་སོ། འོ་རིའི་རྒྱལ་པོ་རི་རབ་ཁོ་རང་འདུག་སའི་ཀ་ན་ཡང་མེད་ན་གནས་ན་ཨེ་ནི་འཕོས་ཏེ་ཡང་མེད་ན་འགྱུར་བ་ཡོངས་ཏེ་ཡང་ས་ཆ་གཞན་དེ་ག་ཡང་མེད་ན་ཨི་ངོ་མགོ་ལོག་ག་སོང་སྟེ་ཡང་མེད་ན་རིལ་ཏེ་ཡམ་དོན་ལ་ཡང་འགྱུར་བ་ཡོང་སྲིད་ཅ་ཡིན་ནོག། ཧ་ལེ། དེ་ན་ཙོགས་ལ་ཉི་མ་ནང་ཟླ་བ་ཡང་ཁེ་ཏེ་ན་སའི་ཀ་ལྷུང་ཡང་སྲིད་ཅ་ཡིན་ནོག་ཟེར་ཏེ་ནོག་ད། ཧ་ལེ། སོང་པ་སང་ན་ཉི་ཟླ་ས་ལ་ལྷུང་ཡང་སྲིད། ཡིན་ན་ཟུག་ཉི་མ་ནང་ཟླ་བ་སའི་ཀ་ལྷུང་ཅ་ཞིག་དང་མེད་ཀྱག་ད། ཡིན་ན་དེ་ཀུན་སྲིད་ཅ་ཞིག་ཡིན་ནོག། ཡིན་ན་ཀྱང་འོ་སངས་རྒྱས་སི་གསུང་ངམ་དེ་བཞིན་གཤེགས་པའི་གསུང་ལ་གསུངས་པ་ལ་འོ་འདི་ཡིན་ནོག་འདི་མེན་ནོག་ཟེར་ཏེ་གསུངས་པ་ན་འོ་ད་དེ་ནས་ཀ་ཐག་བཅད་དེ་ནོག་མ་གཏོགས་དེ་ལ་འགྱུར་བ་ནམ་ཡང་ཡོང་ང་མ་ནོག། སོང་པ་སང་ན་དེ་བཞིན་གཤེགས་པའི་གསུང་པོ་ཁེ་ཏེ་ན་འོ་ད་བདེན་པ་ཨེ་ནི་དེ་བཞིན་གཤེགས་པ་ཁེ་ཏེ་ན་དུས་གསུམ་གསལ་བར་གཟིགས་པའི་སྒོ་ནས་གསུངས་ཏེ་ཡིན་པ་སང་ན་འདས་མ་འོངས་ཐམས་ཅད་མངོན་སུམ་དུ་ལག་མཐིལ་གྱི་སྐྱུ་རུ་ར་བཞིན་དུ་མངོན་སུམ་དུ་གཟིགས་པའི་སྒོ་ནས་གསུངས་པ་སང་ན་འོ་ད་དེ་ལ་འགྱུར་བ་ནམ་ཡང་ཡོང་ང་མ་ནོག། གསུང་ཚད་མ་ཡིན་ནོག་ཟེར་ཏེ་ནོག་འོ་ད། འོ་སོང་པ་སང་ན་ད་ང་དང་འོ་ད་སངས་རྒྱས་ཀྱིས་དེ་ནས་གསུངས་པའི་དམ་པའི་ཆོས། འོ་དེ་ནས་དེ་ན་ཀྱང་ལུང་གི་ཆོས། འོ་ལུང་གི་ཆོས་ཨེ་ནི་བཀའ་སྡེ་སྣོད་གསུམ་ཨེ་ནི་ང་དང་ཁ་ལམ་སྟོན་ང་དང་གསུངས་ཏེ་ཁ་ག་ཁེ་ཏེ་ན་དགེ་བའི་ཕྱོགས་སྒྲུབ་མི་དགེ་བའི་ཕྱོགས་སྤོང་བླང་དོར་གྱི་རྣམ་གཞག་ང་དང་གསལ་པོ་བྱས་ན་གསུངས་ཏེ་དོ། འོ་ད་དེ་གསུང་པོ་ལ་འོ་སངས་རྒྱས་སི་གསུང་ལ་ནོར་བ་མེད་ཀྱག་འཁྲུལ་བ་མེད་ཀྱག་འགྱུར་བ་མེད་ཀྱག་བསམ་སྟེ་ང་དང་དེ་ཡིད་ཆེས་དང་དད་པ་ལྡན་པའི་སྒོ་ནས་འོ་ད་དེ་ནས་དེ་ལ་ཐོས་པ་བསགས་བསམ་པ་དང་སྒོམ་པའི་ཉམས་སུ་ལེན་ན། ཨེ་ནི་བདེན་པ་ང་དང་ཚེ་འདིའི་དོན་ཚེ་ཕྱི་མའི་དོན་རང་གི་དོན་གཞན་གྱི་དོན་འོ་ད་མདོར་བསྡུ་ན་འོ་གནས་སྐབས་དང་མཐར་ཐུག་གི་དོན་ཐམས་ཅད་འོ་ད་སངས་རྒྱས་ཀྱི་གསུང་ཟབ་མོ་ཉམས་སུ་ལེན་པ་ལ་བརྟེན་ན་དེ་ཉམས་སུ་ལེན་པ་ལམ་དེ་ལམ་ན་འཇུག་པ་ལ་འོ་དེ་ནི་ང་དང་དེ་སྔ་རོལ་དུ་སངས་རྒྱས་སི་གསུང་ལ་རང་གིས་ནི་ཡང་ཡང་བསམ་པ་བཏང་སྟེ་ཡང་ཡང་རིགས་པས་བརྟག་དཔྱད་བཅོས་ཏེ་ཨེ་ནི་ག་ཁེ་ཏེ་ན་བརྟག་དཔྱད་བཅོས་ཏེ་ཨེ་ནི་དེ་ང་དང་འོ་རང་གི་སེམས་ནང་ལ་དཔེ་བདེན་པའི་རང་ཤེས་ཞུགས་ཅེས་བདེན་པའི་རང་ཨེ་ནི་ག་ཁེ་ཏེ་ན་དེ་ཁེ་ཏེ་ན་འོ་ད་ང་དང་དེ་ནི་ག་རང་ཉིད་ཀྱིས་དེ་ནི་ག་ཁེ་ཏེ་ན་ཤེས་ཤེས། འོ་ད་དེ་ཤེས་པ་ལ་གོ་མེ་ཀ་ཨེ་ནི་ག་ཁེ་ཏེ་ན་དགེ་བའི་བཤེས་གཉེན་གྱི་དྲུང་ན་འོ་ང་དང་དེ་ནི་དེ་གསུང་ཟབ་མོ་འོ་དེ་ལུང་ངུན་ཐོས་པའི་སྒོ་ན་ཨེ་ནི་དེ་ལ་ཐོས་པ་བསགས་ཅེས་ཨེ་ནི་དགེ་བའི་བཤེས་གཉེན་གྱི་དྲུང་ན་འོ་དེ་གི་ནི་བསླབ་བྱ་ངུན་ཁེ་ཏེ་ན་འོ་དེ་ནི་བྲལ་མ་བཅུག་ག་ཆག་མ་བཅུག་ག་ཉན་ཏེ་འོ་ད་འོ་དེ་ཀ་ན་ང་དང་ཚིར་ཀ་ཞིག་ཡོད་དེ་ནོག་ལེ། སངས་རྒྱས་སི་ཆོས་ལ་སློབ་སྦྱོང་བཅོ་ཅེས་སི་ཚིར་ཀ་བོ་ཁེ་ཏེ་ན་ཅི་ནོག་ཐོས་བསམ་སྒོམ་གསུམ། འོ་དེ་ན་ཙོགས་ལ་འཆད་རྩོད་རྩོམ་གསུམ་ཟེར་ཏེ་ཡོང་འདུག་ག་ལེ། འོ་དེ་ནི་ག་ཁེ་ཏེ་ན་འོ་ད་ང་དང་ཐོས་བསམ་སྒོམ་གསུམ་ཨེ་ནི་རྒྱལ་ལ་བཅོས་པ་ལ་བརྟེན་ན་ང་དང་ཅི་ཡོང་ང་ནོག་འཆད་པ་ཡོང་ང་ནོག་རྩོད་པ་ཡོང་ང་ནོག་རྩོམ་པ་ཡོང་ང་ནོག་འོ་ད་དེ་གསུམ་ཡོང་བ་ལ་བརྟེན་ན་ང་དང་ཅི་འགྱུར་རེད་ཀྱག་ཟེར་ན་མཁས་བཙུན་བཟང་གསུམ། འོ་མཁས་པ་བཙུན་པ་བཟང་པོ། འོ་ད་སངས་རྒྱས་སི་ཆོས་ལ་སྦྱངས་པ་ལ་བརྟེན་ན་ང་དང་ཅི་འགྱུར་ར་ནོག་ཟེར་ན་འོ་གོ་མེ་ཀ་ང་དང་མཁས་པ་འགྱུར་རེད་ཀྱག་སངས་རྒྱས་སི་ཆོས་ཅི་ག་ཟུག་ཞིག་ཡིན་ནས་དེ་ཚང་མ་ཤེས་མཁན་ཅིག་ད་སངས་རྒྱས་སི་ཆོས་ཟབ་མོ་བོ་རྒྱལ་ལ་བཅོས་ཏེ་ཤེས་སན་པོ་ཅིག་ཨེ་ནི་རང་གི་འཇིག་རྟེན་གྱི་དེ་ནི་ག་ཁེ་ཏེ་ན་དེ་ངུན་ད་ཞར་དང་ཞོར་ལ་ང་དང་ཤེས་ཏེ་ཡོང་ཀྱག་བསམ་བློ་བཏང་བཟོ་འདུག་བཟོ་ཚང་མ་མི་ན་མཉམ་པོ་སྤེ་ར་ཟེར་བཟོ་འདུག་བཟོ་ཚང་མ་ཁོ་རང་ཞར་དང་ཞོར་ལ་ཤེས་ཏེ་ཡོང་ང་ནོག་ལེ། ཅི་ཡ་ཟེར་ན་སངས་རྒྱས་སི་ཆོས་སི་ནང་ཡ་རབས་བཟང་སྤྱོད་ཀྱི་བསླབ་བྱ་མང་པོ་བསྟན་ཏེ་ཡོད་པ་སང་ན་གསུངས་ཏེ་ཡོད་པ་སང་ན་དེ་ཡ་རབས་བཟང་སྤྱོད་ཀྱི་བསླབ་བྱ་བཟང་པོ་ངུན་ཁེ་ཏེ་ན་འོ་ད་ང་དང་མི་ཡུལ་འཇིག་རྟེན་འདི་ཀ་དགོས་ཤེས་ཤིག་ཡིན་ནོག་ལེ། འོ་ང་དང་མི་ཚད་དང་ལྡན་པ་ཅིག་མི་ཡང་དག་པ་ཅིག་འོ་བདེན་པ་དེ་ནི་ག་ཨ་མ་ལེ་ཞིག་ག་རང་གི་ཕྲུ་གུ་ཚད་དང་ཕྲུ་གུ་ཡ་རབས་བཟང་སྤྱོད་དང་ལྡན་པའི་ལམ་མ་ཁྱོང་དགོས་ཏེ་ནོག་ལེ། ཡ་རབས་བཟང་སྤྱོད་དང་ལྡན་པའི་ལམ་ན་ཁྱོང་ང་ལ་ཁྲིད་ད་ལ་ཁོ་ལ་ཡ་རབས་བཟང་སྤྱོད་ཀྱི་ལམ་པོ་ཁེ་ཏེ་ན་གོ་མ་རང་སྟན་མཁན་ཅིག་དགོས་ཏེ་ནོག་མ་གཏོགས་ཁོ་ལ་ཡང་སྟན་མཁན་མེད་པ་ཁོ་ཡ་རབས་བཟང་སྤྱོད་པོ་ཤེས་ས་མ་ནོག་ལེ། འོ་སོང་པ་སང་ན་ད་འོ་དེ་བསླབ་བྱ་ཚང་མ་ག་ན་གསུངས་ཏེ་ཡོད་ཀྱག་ཟེར་ན་འོ་ད་སངས་རྒྱས་སི་འོ་ད་བདེན་པའི་གསུང་ཟབ་མོ་འོ་ནི་ན་འོ་དེ་ཡ་རབས་བཟང་སྤྱོད་ཀྱི་བསླབ་བྱ་ཟབ་མོ་གསུངས་ཏེ་ཡོད་པ་སང་ན་འོ་དེ་ལ་བརྟེན་ན་ང་དང་མི་བཟང་པོ་འགྱུར་རེད་ཀྱག་ཧ་ལེ། སོང་པ་སང་ན་མི་མཁས་པ་འགྱུར་རེད་ཀྱག་འོ་མཁས་པ་འགྱུར་རན་པོ་ཅིག་ཨེ་ནི་མཁས་པའི་མི་ཁེ་ཏེ་ན་ཅི་འགྱུར་ར་ནོག་ཟེར་ན་བཙུན་པ་ཡོང་ང་ནོག་བཙུན་པོ་ཟེར་རན་པོ་ཅིག་ཧ་ལེ་རང་གིས་ཨེ་ནི་བླང་དོར་གྱི་བྱ་བ་དང་སྤྱོད་པ་ངན་པའི་ཕྱོགས་ལ་ནམ་ཡང་མི་འཇུག་ཅེས། འོ་བྱ་བ་དང་སྤྱོད་པ་བཟང་པའི་ཕྱོགས་ལ་འོ་ནམ་ཡང་འཇུག་ཅེས་ནང་བྱ་བ་དང་སྤྱོད་པ་ཨེ་ནི་བཟང་པའི་ཕྱོགས་ལ་འོ་དེ་ནི་དོ་སྣང་ཆེན་མོ་དོན་གཉེར་ཆེན་མོ་འོ་དེ་ལ་ཉམས་ལེན་བཅོ་མཁན་ཅིག་ཡོང་ང་། འོ་ད་དེ་ཚང་མ་འོ་མཁས་པ་འགྱུར་བཙུན་པ་འགྱུར་རན་པོ་ཅིག་ཨེ་ནི་དེ་ན་མཉམ་པོ་མཉམ་པོ་ཅི་ཡོང་ང་ནོག་ཟེར་རན་པོ་ཅིག་དེ་སྟིང་ན་ཨེ་ནི་མི་བཟང་པོ་འོ་དེ་འགྱུར་ར་ནོག་སོང་པ་སང་ན་མཁས་པ་བཙུན་པ་བཟང་པོ། འོ་མཁས་པ་གཅིག་པོ་ཡོད་དེ་ཡང་ཕན་ན་མེད་ཀྱག་ བཙུན་པོ་གཅིག་པོ་ཡོད་དེ་ཡང་ཕན་ན་མེད་ཀྱག། དེ་སྟིང་མའི་ཀ་ཅི་དགོས་ས་ནོག་ཟེར་ན་བཟང་པོ་ཞིག་དགོས་ས་ནོག། བཟང་པོ་ཟེར་མཁན་པོ་ཅིག་འོ་ད་དེ་ནི་གཙོ་སེམས་རྒྱུད་ཞི་ཞིང་དུལ་བ་ཞིག་དང་འོ་དེ་ནི་ག་ཧ་ཁེ་ཏེ་ན་འོ་ད་གང་ངོ་ཞིག་ག་མི་སུ་དང་སུ་ཞིག་ཡིན་ན་ངས་ཁོ་ཕན་ཐོགས་བཅོ་ཡིན་བསམ་མཁན་ཅིག་མ་གཏོགས་འོ་ད་ཁོས་འདི་ཟུག་ཞིག་བཅོ་རུག་པ་ངས་དེ་ཀ་གནོད་ཅིག་ནམ་སྐྱལ་ལོག་ཉན་ནམ་སྐྱལ་ལོག་སྐྱལ་ལ་ཉན་ནོག་བསམ་སྟེ་འོ་ཟུག་མ་ཡིན་མཁན་ཅིག། འོ་རང་གཞན་ཚང་མ་ལ་བསམ་བློ་བཏང་ཐུབ་མཁན་ཅིག། རང་གི་ཕྱོགས་ལ་བསམ་བློ་བཏང་གཞན་གྱི་ཕྱོགས་ལ་བསམ་བློ་མ་བཏང་ཅི་ཆ་ནང་སོང་ག་རུ་སླེབས་ནང་སླེབས་འོ་ག་རུ་གནོད་ཅིག་གནོད་སྐྱལ་ནང་ཅི་ཞིག་སོང་ན་འོ་ཟུག་བཅོ་ན་ང་དང་རྩ་བ་ཉིད་ནས་འགྲིག་ག་མེད་ཀྱག། འོ་དོ་ལ་བཟང་པོ་ཞུ་བ་མ་ནོག། སོང་པ་སང་ན་འོ་ད་དེ་རིང་ཀ་ང་དང་གཙོ་བོ་བསླབ་བྱ་བོ་ཅི་ནོག་ཟེར་ན་དག་ས་ང་དང་མདོའི་ནང་གསུངས་མཁན་ནི་བསླབ་བྱ་བོ་ཁེ་ཏེ་ན་ཅི་ནོག་ཟེར་ན་འོ་ནམ་མཁའ་ས་གཞི་འགྱུར་བའམ་ས་གཞི་ནམ་མཁའ་འགྱུར་ཡང་སྲིད། དེ་བཞིན་གཤེགས་པས་གསུངས་པ་ལ་གཞན་དུ་འགྱུར་བ་མ་མཆིས་སོ། འོ་ད་སངས་རྒྱས་སི་གསུང་ལ་ནམ་ཡང་འགྱུར་བ་ཡོང་ང་མ་ནོག། སངས་རྒྱས་སི་གསུང་པོ་ཁེ་ཏེ་ན་བདེན་པའི་མི་བསླུ་བའམ། ཨ་ལེ་གསུང་ཚད་མ། འོ་བདེན་པ་དེ་ནི་ག་ཁེ་ཏེ་ན་སུ་དང་སུ་ཞིག་གིས་མི་རྣམ་དཔྱོད་དང་ལྡན་པའི་མི་སུ་དང་སུ་ཞིག་གིས་དེ་ལ་བརྟག་དཔྱད་བཅོ་ན་ཡང་འོ་ད་དེ་ག་ན་ག་ཁེ་ཏེ་ན་གསུང་པོ་ཁེ་ཏེ་ན་འགྱུར་བ་མེད་མཁན་ཅིག་ཡོད་པ་སང་ན་འོ་དེ་གསུངས་ཏེ་ནོག། གཉིས་པའི་ཀ་རི་རབ་ནས་ནི་འཕོ་བའམ་ཉི་ཟླ་ས་ལ་ལྷུང་ཡང་སྲིད། དེ་བཞིན་གཤེགས་པས་གསུངས་པ་ལ་གཞན་དུ་འགྱུར་བ་མ་མཆིས་སོ། འོ་ད་འདི་སངས་རྒྱས་རང་གིས་འོ་ད་འདི་ནི་ག་ཞལ་ན་གསུངས་པའི་འོ་ད་ང་དང་བསླབ་བྱ་འོ་ལམ་སྟོན་བཀའ་སློབ་འོ་ད་འདི་ཀུན་ཡིན་ནོག་ལེ། འོ་ད་འདི་ཀུན་ང་དང་བདེན་པའི་ཚིག་གོ་བ་ཙམ་གྱིས་ཐོས་པ་ཙམ་གྱིས་དགེ་བ་དཔག་ཏུ་མེད་པ་བསགས་ནོག། འོ་ང་དང་སེམས་ནང་ལ་སངས་རྒྱས་སི་སྐུ་གསུང་ཐུགས་ཀྱི་བྱིན་རླབས་འཇུག་སྟེ་འོ་སེམས་པ་བློ་ཞིག་གི་ཆ་ཆ་ཞིག་ང་དང་འགྱུར་ཉན་ཆ་ཡོད་ཀྱག། འོ་སོང་པ་སང་ན་འོ་ད་འདི་ཚིག་ཀུན་བདེན་པའི་རང་ང་དང་རྩ་ཅན་ཡིན་ནོག། འོ་རྩ་ཅན་པོ་རྩ་ཅན་ཡིན་པ་ང་དང་ཧ་གོ་དགོས་ཤེས་པོ་མ་ཁག་ཅན་ཡིན་ནོག། ཡིན་ན་ཟུག་གི་རྩ་ཅན་ཡིན་ན་ཡང་ཁོ་རྩ་ཅན་པོ་རྩ་ཅན་མེད་ན་ཧ་མ་གོ་བ་འདུག་ན་ང་དང་དེ་ན་ང་དང་གྱོང་ཆེན་མོ་ཕོག་ཀྱག། ཡིན་ན་ཟུག་གི་གསེར་རིན་ཅན་ཡིན་ནོག། ད་ཡིན་ན་ཡང་འོ་དེ་ནི་དུད་འགྲོ་ཡི་མདུན་ལ་སླེབས་པ་པོ་ཅིག་ཁོ་རིན་ཅན་པོ་རིན་ཅན་ལ་འགྱུར་ར་མེད་ཀྱག་ཁོའི་མདུན་ལ། འོ་སོང་པ་སང་ན་འོ་ད་དེ་ཙོགས་ལ་སངས་རྒྱས་སི་གསུང་ཟབ་མོ་རྩ་ཅན་ཡིན་མཁན་པོ་སྤྱི་བཏང་ཡིན་ན་ཡང་ང་དང་རང་ནང་རང་མི་རེ་རེ་ངོ་རེ་ན་ང་དང་རང་ནང་རང་སོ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 ་རང་གི་རྩ་ཅན་ཡིན་མཁན་པོ་ཤེས་ཏེ་དེ་ལ་འོ་དེ་ནི་ག་འཇུག་དགོས་ཤེས་པོ་ཁེ་ཏེ་ན་འོ་ད་ཁག་ཅན་ཆ་ནོག་ལེ། འོ་སོང་པ་སང་ན་ད་དེ་རིང་དེ་ཙམ་ཞིག་ག་ང་དང་ཚང་བོར་ཡིན། ཚང་མ་ལ་ཐུགས་རྗེ་ཆེ།